ସାକ୍ଷ୍ୟରସ ସୁବଳଙ୍କ ପ୍ରତି ଭଗବାନ ଶ୍ରୀକୃଷ୍ଣଙ୍କର ଉକ୍ତି। ଶୁଣରେ ସୁବଳ ସଖା ମୋ ମରମ କଥା, କହିବାକୁ ମାଡ଼େ ଲାଜ ନ କହିଲେ ବ୍ୟଥା। ଏ ଚମ୍ପକ ମାଳା ଯାହା ମୋ ଗଳେ ଦେଲୁ, ଚମ୍ପକ ଗୋରି ରାଧାକୁ ମନେ କରାଇଲୁ। ଯାବଟେ ରହିଛି ସେ ତ ଜଟିଳା ମନ୍ଦିରେ, বিষম সংকট স্থল কি বলিবি তোরে। যদি তুমি মিলাই পারু এথি আনি তারে, হইবি মু তোর দাস জন্ম জন্মান্তরে। তো পথ নিরেখি রহি লিটি এহি বনে, ন আসিলে প্রেমময়ী মরিবি পরাণে। শুনি সুবলক হই আশ্বাসনা করি, যাবটে যা উছি সখা থাও ধৈর্য ধরি। প্রবোধ বচনে ব্রজ বিধুকু সুবল, যাবটে চলই নেত্রে ভরি প্রেম জল। অকৈতব সখ্য ভাব যে দেব দুর্লভ, গোপাল কৃষ্ণ কহে তা ব্রজরে সুলভ। হরে কৃষ্ণ। গোপাଳ କୃଷ୍ଣ ଗ୍ରନ୍ଥାବଳୀ ଭଜନ, ଓଡ଼ିଆ ଭଜନ ସବୁ ଆମେ ପାଠ କରିବା ସମୟ ମିଳିଲେ। ଗୁରୁଦେବଙ୍କ କଥା ବହୁତ ମନେ ପଡ଼ୁଛି। ସବୁବେଳେ ସେଇ ଅକୈତବ ପ୍ରେମ କଥା ସେ ସବୁବେଳେ କହୁଥିଲେ, ଆମେ ଅଜ୍ଞାନୀ କିଛି ବୁଝିପାରୁନଥିଲୁ। ତାଙ୍କ ବିରହରେ ଏବେ ସବୁ କଥା ସବୁ ମନେ ପଡ଼ୁଛି। ଶାସ୍ତ୍ର ଯେତେବେଳେ ଖୋଲି ଦେଉଛୁ, ପ୍ରତ୍ୟେକ ପୃଷ୍ଠାରେ ଗୁରୁଦେବ ଯାହା କହୁଥିଲେ ଆମେ ଅଜ୍ଞାନୀ କିଛି ବୁଝିପାରୁନଥିଲୁ, ସେଇ ଅକୈତବ ପ୍ରେମର କଥା ସେ ସବୁବେଳେ କହୁଥିଲେ। ପ୍ରେମର ମୂର୍ତ୍ତି ବ୍ରଜ ଜନପ୍ରିୟ, ସେ ସବୁ ଜାଗା ରାସ୍ତାରେ ପୁଣି ସେଠାକୁ ଚାଲିଗଲେ। ଆମେ ଅଜ୍ଞାନୀ ତାଙ୍କୁ ପାଖରେ ପାଇ ବାଳିଶ ହେଇଗଲା। ଏସବୁ ମୂର୍ଖ, ମହାମୂର୍ଖ। जय जय गुरुदेव। श्री श्रीमद चैतन्य चंद्र दास स्वामी गुरु महाराज की जय। क्षमा गुरुदेव, क्षमा।